ສະບາຍດີຕອນເຊົ້າຈ້າພີ່ນ້ອງ ສະບາຍດີເບິດສູ່ຜູ້ສູ່ຄົນເດີພີ່ນ້ອງຈ້າ. ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍຄືເກົ່າຄືເດີມ. ເຊົ້າມາກະຢູ່ສວນຄືເກົ່າຄືເດີມພີ່ນ້ອງ. ນີ້ ວ້າຍ ອາກາດເຢັນໆ ກັບຜັກອັນຂຽວຊະອຸ່ມຂອງລຸງພອນ ພີ່ນ້ອງເອີຍ. ງົມຊາວ ງົມຊາວ ອະໄລລະລຸງພອນເອີຍ. ລຸງແຜ່ນເຂົ້າກິນ ພອນ. ສະບາຍດີພີ່ນ້ອງ ຍາມເຊົ້າໆ ເລາະເອົາບົ້ງອອກກ່ອນ. ສະບາຍດີພີ່ນ້ອງ ຜູ້ມີລົດມີກຽນ ຜູ້ມີງົວມີຄວາຍ ແກ່ປໍລົງນ້ຳ. ໂອ້ຍ ໝໍນີ້ກິນຍອດ ຜູ້ມີຊາມມີຖ້ວຍ ຜູ້ມີອວຍລະມີແອ່ງ. ປູກອີ່ຫຍັງລະເຈົ້າ? ປູກຄະນ້າກະບົ້ງກິນໝົດເລີຍເຈົ້າ. ລວຍເຂົ້າແດ່ບໍ່ນໍ ເນາະພີ່ນ້ອງເອີຍ. ສອງເຖົ້າເຂົ້າສວນ ບົ້ງກິນໝົດແລ້ວເຈົ້າ ເຂົ້າກໍບໍ່ພໍ. ປູກອີ່ຫຍັງລະເຈົ້າ? ລວຍເຂົ້າແດ່ບໍ່ນໍ ເນາະ. ໂອ້ຍ ສະອອນຜັກເລີຍບາດນີ້ພີ່ນ້ອງເອີຍ. ອອນຊອນກະຫຼ່ຳລຸງພອນເດ້ ສະມາງາມຄັກງາມແນ່ແທ້ບາດນີ້. ເຊັກເດີເຈົ້າ ຢ່າໃຫ້ບົ້ງເຂົ້າຍອດເດີເຖົ້າເດີ ງາມປານນີ້ເດີ. ນີ້ ໂອ້ຍ ສະຫຼັດ ສະຫຼັດ ສະຫຼັດ. ບ້ານປ້າບົວເອີ້ນສະຫຼັດ ສະຫຼັດ ອັນນີ້ ບ້ານພີ່ນ້ອງເອີ້ນຜັກກາດຫອມ. ນີ້ ວ້າວ ຊິໄດ້ຕັດເອົາຢູ່ຈັກຕົ້ນຂຶ້ນໄປໄວ້ໃຫ້ນ້ອງບິກ ໃຫ້ລູກຄ້າກິນກັບກ໋ວຍຕຽວ. ຜັກກາດແກ້ວຄືຊິບໍ່ຄືຂອງບ່າວເອື້ອດອກ ຂອງປ້າບົວເນາະພີ່ນ້ອງ. ເຮັດຕໍ່ຊໍຕໍ່ຊໍຢູ່. ໂອ້ຍ ອອນຊອນເດ້ພີ່ນ້ອງເອີຍ ອອນຊອນກະຫຼ່ຳລຸງພອນເດ້. ແກ່ເບິດແລ້ວ ດອກກະຫຼ່ຳ. ເອົາມີດມາຕັດເອົາແດ່ເດີ ຫົວນີ້ພີ່ນ້ອງ. ພີ່ນ້ອງນັ້ນເດ້. ບອກພີ່ນ້ອງຕັດໃຫ້. ໃຫ້ລຸງພອນຕັດຂຶ້ນໄປໄວ້ຜັດກ່ອນ. ດອກກະຫຼ່ຳນີ້ພີ່ນ້ອງ ໂຕມັນແກ່ກໍໃຫ້ເພິ່ນແກ່ໄປຊະ ໂຕພໍດີກິນກໍຊິຕັດຂຶ້ນໄປໄວ້ແລ້ວບາດນີ້. ພໍແລ້ວ. ນີ້ພີ່ນ້ອງ. ນີ້ ເພິ່ນເລີ່ມ ຊາກຸດິ. ເອົາອອກ ເອົາອອກເດີເຖົ້າ ເອົາອອກເດີ. ເບິ່ງແດ່ຄວາມງາມ ໂອ້ຍ ພີ່ນ້ອງ ໄປຫົດອັນຄອດໃຫ້ຂ້ອຍແດ່ເດີ. ເລາະບົ້ງກ່ອນ. ນັ້ນແຫຼະຫຍັງວະ. ໂອ້ຍ ຖົ່ວລັນເຕົາກໍໄດ້ຄ້າງແລ້ວເດ້ພີ່ນ້ອງເອີຍ. ເພິ່ນໄດ້ຄ້າງ ເພິ່ນກໍຊີ້ກະແດກະແດຂຶ້ນຄ້າງເລີຍ ແຕ່ວ່າໝາກເພິ່ນອອກແລ້ວຈ້າພີ່ນ້ອງ. ດອກເພິ່ນອອກສີຂາວເນາະ. ອໍ ເປັນລັກສະນະຈັ່ງຊີ້. ໂອ້ ກຳລັງເປັນໂຕ. ໄມ້ແຫຼມໆຕິເຖົ້າ. ເປັນໄງ ເຮັດເອົາໄມ້ລູກຊີ້ນນັ້ນເຮີ້ຍ ໄມ້ລູກຊີ້ນເຮົາກໍມີຢູ່ເທິງເຮືອນນະ. ໂອ້ຍ ກ້ອງປ້າບົວຄືໝອກຂລົວຂລົວແທ້ພີ່ນ້ອງເບິ່ງ. ເຊັດກ້ອງໃໝ່ກ່ອນນະ. ດອກກະຫຼ່ຳເພິ່ນແກ່ແລ້ວເພິ່ນເປັນແນວນີ້ເນາະພີ່ນ້ອງ. ອີ່ຫຍັງກໍເປັນປະສົບປະການຂອງປ້າບົວໄປເບິດພີ່ນ້ອງເອີຍນີ້. ພໍເພິ່ນແກ່ເພິ່ນຊິເປັນແບບນີ້. ກະຢ່າ ປ້າບົວຊິເອົາໄວ້ ແກ່ກະ ປ້າບົວຊິເອົາໄວ້ໃຫ້ເພິ່ນອອກ. ຖ້າເບິ່ງເມັດເພິ່ນ ເບິ່ງເມັດເພິ່ນເປັນແບບໃດ ຊິເອົາໄວ້ເຮັດພັນເນາະ ມັນຈັ່ງຊິອັນນັ້ນ. ເບິ່ງໄປນຳ ມັນເຮັດພັນໄດ້ບໍ່ລະພີ່ນ້ອງ? ແລ້ວບໍ່ຕ້ອງຊື້ເຂົາຫຼາຍອັນຫຼາຍແນວເດ້. ບາງສິ່ງບາງຢ່າງເຮົາກໍເອົາພັນຂອງເຮົາເອງແນວນີ້ເນາະ. ຊິໄດ້ລົດຕົ້ນທຶນໄປນຳ ລອງເບິ່ງ. ຖົ່ວລັນເຕົານີ້ຄືກັນ ແຕ່ວ່າຂອງນ້ອງເພິ່ນຝາກມາໃຫ້ກໍຍັງຫຼາຍຢູ່ ກໍຊິລອງໄວ້ເບິ່ງ. ແລດິດຄືກັນ ແລດິດກໍຊິເອົາໄວ້ເນາະ. ປ້າບົວກະ ປີໜ້າປ້າບົວກະຊິປູກ ຊ່ຳປ້າບົວກິນ ແລດິດກໍໄດ້ ປູກເປັນຊຸດເປັນຊຸດເອົາບາດນີ້ ຊິບໍ່ຫວ່ານເປັນໜານໃຫຍ່ໆຄືເກົ່າລະ. ໂອ້ຍ ມີແຕ່ເພງດັງສະໜັ່ນຫວັ່ນໄຫວມາໃນຍາມມື້ເຊົ້າ ຜູ້ໃຫຍ່ບ້ານເພິ່ນປະກາດພີ່ນ້ອງ. ຄັກບໍ່ເຖົ້າ? ຂ້ອຍເອົາອອກນີ້ໄດ້ຊຸມຍອດນ້ອຍໆແນວມື້ນີ້ ຢາຂ້າໜອນກາມືລຸງພອນ. ໂອ້ຍ ອັນ ຂຶ້ນສາຍທີ່ອັນນ້ອງເອື້ອນ້ອງນ້ຳໃຫ້ຕອນປ້າບົວໄປຊື້ຜັກນຳເພິ່ນບຸນບ້ານນະພີ່ນ້ອງ. ອັນເບ້ຍເພິ່ນແຂງແຮງເນາະ ມາປູກແລ້ວຕິດເລີຍໂລດໄດ໋ນະ. ຖອດຍອດຫຍັງງາມຂຶ້ນເລີຍນີ້. ລຸງພອນລາວເອົາມາສະຫຼັບໃສ່ບ່ອນງົວທອນຕົ້ນກະຫຼຳລາວໄປ. ງາມຂຶ້ນເລີຍ. ແຕ່ວ່າອອນຊອນກະຫຼຳລຸງພອນນີ້ແລ້ວ ອອນຊອນຄັກອອນຊອນແນ່. ຊຸມປູກໃໝ່ກໍກຳລັງຂຶ້ນພີ່ນ້ອງມື້ນີ້ ນີ້ ອັນນີ້ລຸງພອນລາວປູກໃໝ່ກຳລັງຂຶ້ນ ກຳລັງງາມ. ບໍ່ໄດ້ອັນນະ ເອົາແນວໃສ່ລົງມາເຖົ້າ ຕັດຜັກຂຶ້ນໄປພ້ອມເລີຍ. ໃນນີ້ຈະເບິ່ງແຫຼະ ກຳລັງຊິຫໍ່ພີ່ນ້ອງ. ອັນນີ້ຊຸມປູກໃໝ່ແຫຼະ ອັນນີ້ນະ ລຸງພອນລາວປູກໃໝ່ ປູກນຳຫຼັງ. ສະຫຼັດປ້າບົວມີສອງໝ່ອງສອງນາງ ງາມແທ້ໆ. ຊິຕັດຂຶ້ນໄປຢູ່ມື້ນີ້ ດຽວໄປໃຫ້ນ້ອງບິກໃຫ້ລູກຄ້າກິນກັບກ໋ວຍຕຽວເນາະ. ມະເຂືອເຄືອກໍກຳລັງອອກດອກຈ້າ. ທຸກສິ່ງທຸກຢ່າງເລີ່ມຊິໃຫ້ໝາກໃຫ້ຜົນແລ້ວພີ່ນ້ອງ. ອອນຊອນ ອອນຊອນຜັກຫອມປ້ອມ ງາມແທ້ງາມວ່າ. ກະຫຼຳລາວປູກໃໝ່ນະ ຊິທັນໂຕເກົ່າແລ້ວພີ່ນ້ອງ. ເບິ່ງແດ່ ກະຫຼຳທີ່ລຸງພອນລາວປູກໃໝ່ນະ ໂຕທັນທີ່ທຽບເທົ່າໂຕລາວປູກແລກໆເລີຍ. ໂອ້ຍ ອັບເດດສວນລຸງພອນປ້າບົວພີ່ນ້ອງ. ຄວາມງາມ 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 ບາດນີ້ ຢ້ານແຕ່ຕິດລິຂະສິດເພງນີ້ແຫຼະ ຕອນເຊົ້າມາແນວນີ້ພີ່ນ້ອງເອີຍ. ເຖົ້າໂຈ້ ອັນຫົດຜັກຄອດໃຫ້ຂ້ອຍແດ່ເດີ. ເສຍຫຼັກແຕ່ນີ້ແຫຼະພີ່ນ້ອງເອີຍ. ຜັກກາດຈ້ອນ ຜັກກາດຊອມປ້າບົວນີ້ ຜັກບຸ້ງບໍ່ຕ້ອງຊື້ແລ້ວຈ້າ. ສວຍງາມ. ຜັກບຸ້ງກໍບໍ່ຕ້ອງຊື້ ໂຫລະພາກໍບໍ່ຕ້ອງຊື້. ເຄື່ອງ ຢ່າງປ້າບົວໄປຕະຫຼາດເມື່ອວານນີ້ ປ້າບົວກໍບໍ່ຕ້ອງຊື້ອີ່ຫຍັງ ຫິ້ວເຕັມຄືເກົ່າແລ້ວ ເພາະວ່າຜັກອີ່ຫຍັງປ້າບົວມີແລ້ວເນາະ. ໂຫລະພາ ສວຍງາມຂະໜາດ. ໂຫລະພານີ້ແຫຼະ ເຂົ້າກັນຄັກກັບກ໋ວຍຕຽວປ້າບົວນະພີ່ນ້ອງ. ຜັກຊີໂຣຍໜ້າປ້າບົວກໍມີແລ້ວ ຜັກກັບຜັກແກ້ມປ້າບົວກໍມີແລ້ວເນາະ. ລົງມາເລາະຜັກຄອດອີກກ່ອນ. ຜັກຄອດປ້າບົວ. ໂອ້ຍ ພີ່ນ້ອງ ແຕ່ລະມື້ແຕ່ລະເວັນ ແຕ່ລະມື້ແຕ່ລະເວັນ ຄວາມງາມຂອງເພິ່ນ. ໂອ້ຍ ແດດສ່ອງເດີພີ່ນ້ອງເອີຍ ແດດສ່ອງ ແດດສ່ອງ. ໃບຄະນ້າ ຄະນ້າຕົ້ນນີ້ເປັນນາງເອກໃນສວນເລີຍເດ້ພີ່ນ້ອງ. ນີ້ ເພິ່ນເປັນນາງເອກໃນສວນຂອງປ້າບົວເລີຍ. ະໜາ ຄະໜາ ເປັນນາງເອກຢູ່ໃນສວນກະໂພດກະໂພເນາະ. ຄັນເພິ່ນງາມເພິ່ນກໍຊິເປັນແບບນີ້ ບໍ່ໄດ້ເຮັດຫຍັງເລີຍ ປູກໄວ້ແລ້ວກໍງາມຂຶ້ນ ຫ້ວນໆໆໆໂລດພີ່ນ້ອງ. ເອີ ນີ້ ຢ່າງຜັກຄອດປ້າບົວນີ້ ປູກໄວ້ແລ້ວກະສັດວູໆໆໆຂຶ້ນໂລດ. ຄັນເພິ່ນຊິງາມ ເພິ່ນບໍ່ໄດ້ຕ້ອງວ່າອີ່ຫຍັງມາກມາຍເນາະ. ຫໍ່ ຫໍ່ຢູ່ໃດ໋ພີ່ນ້ອງ ເລີ່ມຫໍ່ເຂົ້າແລ້ວໃດ໋ ນີ້ເນາະ ແມ່ນບໍ່ພີ່ນ້ອງວ່ານະ? ນີ້ປົກກະຕິເພິ່ນຊິແບນແຕ່ແລະແຕ່ແລະ ອັນນີ້ເພິ່ນນີ້ ເພິ່ນເລີ່ມຮຸບເຂົ້າແລ້ວ ເພິ່ນກໍຊິຄ່ອຍຮຸບເຂົ້າຂອງເພິ່ນເອງເນາະ ຕາມທຳມະຊາດເນາະ. ປ້າບົວລະວ່າ ໂອ້ຍ ຊິບໍ່ຫໍ່ບໍ່ເດ ຫໍ່ຢູ່ພີ່ນ້ອງ ຫໍ່ຢູ່ນີ້ ນີ້ສັງເກດນີ້ ຖ້າປ້າບົວຕິດຕາມ ເອີຍ ຖ້າພີ່ນ້ອງຕິດຕາມຄລິບປ້າບົວຊິເຫັນວ່າ ເມື່ອກ່ອນເພິ່ນຊິແບນອອກ ຄືຜັກອັນສະຫຼັດທົ່ວໄປເນາະ ອັນນີ້ເພິ່ນຊິເລີ່ມຮຸບເຂົ້າແລ້ວເປັນນະ. ເອີ ແບບນີ້ກໍຄ່ອຍຊື່ນໃຈໜ້ອຍເນາະພີ່ນ້ອງເນາະ. ຕອນແລກໆ ບ່າວເອື້ອວ່າ ບໍ່ຫໍ່ແລ້ວ ອັນເອື້ອຍບົວຂອງເຈົ້ານະ ມັນໂດນແດດໂດນຫຍັງແລ້ວ. ປ້າບົວກໍ ໂອ້ຍ ປູກນຳໝູ່ທັງທີກໍຊິບໍ່ເຫັນບໍ່ ເປັນແບບຂອງໝູ່ເນາະ. ບາດນີ້ເຫັນແລ້ວ ເລີ່ມແລ້ວພີ່ນ້ອງ. ໂອ້ຍ ງາມເດ້ ງາມເດ້. ຫໍ່ທັນງານຜູກແຂນເຈ້ຊີຢູ່ບໍ່ນໍ ຜັກຄອດ. ນີ້ເມື່ອກ່ອນມັນຊິເປັນແບບນີ້ເດ້ພີ່ນ້ອງ ນີ້ໆໆ ແບນໆອອກແນວນີ້. ປ້າບົວກໍນ້ອຍໃຈວ່າແມ່ນເພິ່ນຊິບໍ່ຫໍ່ແລ້ວ. ອັນນີ້ເພິ່ນເລີ່ມຫໍ່ແລ້ວເດ້ເນາະ. ນີ້ເຫັນບໍ່ນີ້ ໂຕບໍ່ເຫັນຍອດກໍມີແລ້ວ ຮຸບເຂົ້າ ຮຸບເຂົ້າເອງໂດຍອັດຕະໂນມັດເນາະພີ່ນ້ອງ. ເອີ ນີ້ໆໆ ເພິ່ນຫໍ່ເຂົ້າແລ້ວ ເພິ່ນຫໍ່ເຂົ້າແລ້ວຈ້າ. ສວຍອະໄລຂະໜາດນີ້ ສວຍອະໄລຂະໜາດນີ້. ຊື່ນຊົມ ຊື່ນຊົມຜົນງານລຸງພອນທີ່ປູກໃຫ້ປ້າບົວ. ໄປຫາລຸງພອນກ່ອນ ພາພີ່ນ້ອງໄປຫາລຸງພອນປະ. ປ້າບົວຈະຊິຂຶ້ນເມືອເທິງເຮືອນ. ມື້ນີ້ກໍຊິບໍ່ໄດ້ເຮັດຫຍັງຫຼາຍດອກໃນສວນພີ່ນ້ອງ. ຊິບໍ່ໄດ້ເຮັດຫຍັງມາກມາຍດອກ ເພາະວ່າຕອນແລງວານນີ້ລຸງພອນລາວຈັດການເບິດແລ້ວ ເອົານ້ຳເອົາຫຍັງເຂົ້າເບິດແລ້ວ ຫົດນ້ຳອີ່ຫຍັງແລ້ວ. ກໍຊິໄດ້ແຕ່ມາ ລົງມາອັນ ເບິ່ງແຍງເພິ່ນ ແລ້ວກໍເອົາອັນຜັກຂຶ້ນໄປໃສ່ກ໋ວຍຕຽວຫັ້ນແຫຼະຈ້ະພີ່ນ້ອງ. ຖົ່ວລິສົງ ປະກາດເລື່ອງບຸນສິນກິນທານ. ສວຍໆນີ້ກໍຊິໄປແຈກອັນກ້ວຍສາບແຫຼະພີ່ນ້ອງ ກັບເຈ້ຈຽບ. ແຈກກ້ວຍສາບທີ່ອັນຜູ້ໃຫຍ່ໃຈດີເພິ່ນເໝົາເຈ້ຈຽບຫັ້ນແຫຼະຈ້ະ. ມື້ວານນີ້ເຮັດແລ້ວກໍຈົນຄ່ຳຈົນຫຍັງ ແລ້ວກໍເຮັດວຽກເຮືອນວຽກຊານແລ້ວກໍເລີຍບໍ່ໄດ້. ເຈ້ຈຽບບອກມື້ອື່ນຈັ່ງແຈກ ກໍຄືຊິສວຍໆພຸ້ນແຫຼະ ຈັ່ງຊິໄດ້ໄປແຈກ. ເວົ້າກັນໄວ້ກັບເຈ້ຈຽບວ່າ ຢາກໄປແຈກໃນບ່ອນອັນບ້ານເຈ້ຊີເຮັດທາງ ພີ່ນ້ອງ ເຮັດຖະໜົນ. ເອີ ໄປແຈກພຸ້ນແຫຼະ. ຢາກໄປແຈກໃຫ້ຊຸມອັນອອກແຮງງານ ເຮັດວຽກໜັກໆ ເພິ່ນໄດ້ກິນ. ພໍ່ນ້ອງບອຍກໍຊິໄປຢູ່ເດ້ມື້ນີ້. ຖ້າມີອັນຄາວໜ້າເລີຍ ຈັ່ງຊິແຈກແຖວໝູ່ບ້ານ ມາເວົ້າກັນຫັ້ນເດ້. ຕອນນີ້ເອົາໄປແຈກໃຫ້ອັນພວກອອກແຮງງານເຮັດຖະໜົນຫັ້ນເດ້ພີ່ນ້ອງ ເຮັດຖະໜົນຄອນກຣີດບ້ານເຈ້ຊີນະ ເພາະວ່າມັນຢູ່ໃກ້ໆບ້ານປ້າບົວນີ້ເດ້ ໃນຫົວບ້ານປ້າບົວນີ້. ກໍຈັ່ງຕິດຕາມເບິ່ງພີ່ນ້ອງ ເອົາເຂົ້າຈິງໆແລ້ວຊິແຈກທາງໃດ. ແຈກພຸ້ນລະ ແຈກຜູ້ເຮັດທາງ ໄປຊ່ອຍເຫຼືອເພິ່ນ ເຮົາບໍ່ ຊ່ອຍເຫຼືອແຮງ ຊ່ອຍອັນ ເປັນນຳ ອັນ ເປັນກຳລັງໃຈໃຫ້ເພິ່ນເນາະພີ່ນ້ອງ. ເຮົາກໍທຶນເຮົາກໍບໍ່ມີຫຼາຍ ຊ່ອຍນ້ຳຈິດນ້ຳໃຈນີ້ແຫຼະ ຊ່ອຍກັນ. ອອກດອກເດ້. ພີ່ນ້ອງ ຖົ່ວລຸງພອນ ຊື້ມາງາມແທ້ງາມວ່າອັນນີ້. ເບິ່ງພີ່ນ້ອງ ກຳລັງອອກ ກຳລັງອອກ ອອກຝັກ ກູດູກແກ່ແດ່ລະເດີພີ່ນ້ອງເອີຍ. ນີ້ ຖົ່ວພຸ່ມມ່ວງ. ໂອ້ຍ ເຖົ້າເອີຍ ເຮົາບໍ່ມາຈັບອວຍເຄືອມັນໄປຕາມຮ່ອງບໍ່ ເຮົາຊິໃຫ້ມັນປະສານກັນແນວນີ້ຕິ? ບໍ່ແລ້ວ ບັດເຮົາເກັບພຸ້ນມັນຍາກ ມັນຊິຢຽບເຄືອມັນ. ເຮົາຕ້ອງຄ່ອຍຈັບເຄືອມັນນີ້ອວຍໄປຕາມແລວຮ່ອງມັນນີ້ເນາະ ພີ່ນ້ອງເນາະ. ໂອ້ຍ ມັນຕ້ອງເຮັດແບບນັ້ນເດ້ເຖົ້າ ພີ່ນ້ອງ. ຖືວ່າໄດ້ໝາກໄດ້ຜົນພໍສົມຄວນຢູ່ ຖົ່ວລຸງພອນ. ນີ້ ຖົ່ວຝັກຍາວລາວກໍໄດ້ ຖົ່ວພັນນ້ຳພອງລາວກໍເລີ່ມແລ້ວເດີພີ່ນ້ອງເອີຍ. ເລີ່ມງາມຂຶ້ນ ງາມຂຶ້ນ ເລີ່ມຂຶ້ນຄ້າງແລ້ວບາດນີ້. ວ້າ ອັນນີ້ເພິ່ນກໍອອກຄືກັນ ກຳລັງອອກດອກຄືກັນ. ຢ່າພາເອົານ້ຳເຂົ້າ ມັນຍັງຊຸ່ມຢູ່ ເຮັດໃຫ້ແມງຊອນລຸມເຂົ້ານະ. ພໍ ພໍກ່ອນ ຄັນສີດພຸ້ນ. ຊ່ຳນີ້ກໍຖືວ່າງາມແຫຼະເຖົ້າເອີຍ. ເອົາຊີວະພາບມາບຳລຸງໝາກໃຫ້ເພິ່ນພຸ້ນ ເພິ່ນກຳລັງອອກດອກເນາະພີ່ນ້ອງ. ທຸກສິ່ງທຸກຢ່າງເລີ່ມເຂົ້າທີ່ເຂົ້າທາງແລ້ວພີ່ນ້ອງ ສວນຜັກປ້າບົວກັບລຸງພອນ ເລີ່ມເຂົ້າທີ່ເຂົ້າທາງ ພັດຊິເປັນໜ້າຮ້ອນຊະແລ້ວບາດນີ້. ໂອ້ຍ ນົກ ໝູ່ໜຶ່ງເປັນຮ້ອຍ ມີໜ້າລະ ໃຜກໍວ່າຄັນເຮັດນາແຊງມັນຊິບໍ່ໄດ້ ມັນຊິບໍ່ໄດ້ແນວນີ້ແລ້ວ ນົກກະດອກກະເດຍນີ້ນະ. ອຳລາພາຈາກແລ້ວຈ້າພີ່ນ້ອງ ມາພົບມາພໍ້ກັນຕອນເຊົ້າຢູ່ຮົ້ວຢູ່ສວນຄືເກົ່າຄືເດີມ. ໃຫ້ລຸງພອນໄປເກັບຜັກເດີເຮີ້ຍ ຂ້ອຍຊິຂຶ້ນໄປຫາເປີດຮ້ານ ເອົາຜັກຫອມປ້ອມ ແລ້ວກະອັນຜັກບົວລະພາ ຜັກບຸ້ງ ຂຶ້ນຊາຍ ນັ້ນແຫຼະ ຂຶ້ນໄປໄວ້ໃສ່ກ໋ວຍຕຽວ. ເກັບສວຍບໍ່ໄດ້ເດ້ ມັນຫາດເບິດ ຕ້ອງເກັບຕອນເຊົ້າໆນີ້ແຫຼະ. ອຳລາພາຈາກແລ້ວຈ້າພີ່ນ້ອງ ພົບກັນຄລິບໜ້າຈ້າ. ຕິດຕາມຄລິບແຈກກ໋ວຍຕຽວວ່າຊິຢູ່ຊ່ອງໃຜ ເຈ້ຈຽບ ຫຼື ປ້າບົວລະພີ່ນ້ອງ. ແຈກກ໋ວຍສາບ ເອີ ແຈກກ໋ວຍສາບ. ໄປແລ້ວ ສະບາຍດີພີ່ນ້ອງ ສະບາຍດີພີ່ນ້ອງ.